जय मां काली। मातु
তন্ত্র সাধন করিব গণেশা দুনিয়া ভিতরে মোর আর গোটায় দুনিয়া কঙ্কর কঠির বাদশা জীবনের অন্ত ঘটে তাকে ভৈরব ডাক দিয়ে ଆଉ ସେ ଆପଣ ଆଚ୍ଛା ଇଚ୍ଛାଏ ମୋ କୋଠି ଭିତରକୁ ଚାଲି ଆସେ ବିଜୁଳି ଘଡ଼ଘଡ଼ି ଝଡ଼ ତୋଫାନ ଜଣେ ଆତଙ୍କ ମାରି ଆସେ ଆଉ ତା ଭିତରେ କାହାର ଗୋଟାଏ ମୃତ୍ୟୁ ଆସିଲେ ଶହେ ମା ଭାଇ
भैरव सिंह! You bastard! अबे तू ताले से क्रिमिनल जे पुलिस आके धुलितरी ये शहर में गोटा तो गए तलची बोलो मो आई जाए से शुभमान सिंह अबे तो ना सुनी ले कहते क्रिमिनल का निकाह होता है और वो पिस्तौल उठले कहते क्रिमिनल का मुंडो कर जाए और तू तो थार गोटा तांत्रिको अबे मुतांत्रिक भैया भैरव सिंह हो मैं चाहे माँ को संतुष्ट करी हे दुनिया रो सर्वे सर्वा है मैं मोरी सारा रे दुनिया चलेगा मुँह गया था most powerful man. Tu sonas tu, modern story. Ay, sí. Presa. Modern mori musar. और उस तबियत कोरोना बहुत तक कोशिश कुछ चेष्टा करने अबे भले ना कहते सिर्फ तो दिखा देखा Geri Sar Verece Solatitu Keloses Eitu Mokelaram Solati Lord Pimane Ochakino Polichaka Kundami Kundito Hey! Hey! बोलेरे काउंटी से पिस्तौल रखी देंगे वो बैठे सरेंडर कर जा सरेंडर खीरी साई नहीं ले आया भाई राव कहाँ बखरे मुंडो मैला आओ तू तो सोया उड़े माटिया को साको किन्हा सोलो करी चाह ठीक है वही ना लोग सारे हैवी फॉरवर्ड को वेट थोड़ा तो वो पुलिस वाला करो ताकत रखे नहीं तो अरे भगवान चारी तंत्र साधना ପାଇଁ ମଣିଷ ମରି ଦେଉଥିବା ଜଘନ୍ୟ ହତ୍ୟା ଅଭିଯୋଗ ଯଥେଷ୍ଟ ପ୍ରମାଣ ଅଭାବ ତାଙ୍କୁ ନିର୍ଦ୍ଦୋଷରେ ଖଲାସ କରାଗଲା ଏବଂ ଯଥେଷ୍ଟ ପ୍ରମାଣ ସହ ଆସାମୀ भैरव सिंह मुर्दाबाद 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 भैरव सिंह मुर्दाबाद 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 पूरा रहो हमारा जाने पूरा रहो अच्छा भैरव सिंह हाय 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 भैरव सिंह हाय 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 हाय
বন্দিতে সর্বনাশ হয়ে গেছি স্যার ওই তোরা নথিবিন্দু ঘুষুরে পড়ি শহে শ্রমিক মরি যাইছে সবু যাক লাশ শুয়াই ইয়া যাই পেপো লয়া করে দেনা পাঁচশ কোটি টঙ্কার প্লেস সারা বেল পাস করনি কাহিবে ইহা পুয়লো না রে ছাড়ে কিরাই কাবা থপ্প গেলানি বিল ছাড়িলানি সফা সফা কইলা শ্রমিক নেতা দীনবন্ধু মাক তা লিখিত বিধন উঠে বন্ধ আজ্ঞা বিল পাস হবার সম্ভব ধীরে ধীরে সাই সাই দীনবন্ধু বাহাম আজ্ঞা কেউ আসতা মেরু মাইয়া ভাইরাব সিংহ মরিগুসলা দুসলাটা ছটপট হয়ে মরি আজ্ঞা আজ্ঞা এত হারাম যারা জানিল হে ভৈরব সিং ওটায় খতরনাক খিলাড়ি সরা সাপত চোটকু বদলছি আজ্ঞা হে ভৈরব সিং চোটকু বদলাহিবে ও তোকে স্মাস করবি স্মাস ও ভৈরবটাকে তলি চপটি ও মাটির পল্লীতে রানাকে ফোন করে রাস্তা ক্লিয়ার করো আরে যাও গাড়ি বাহার করো ডাইরেক্ট দীনবন্ধু মহান্তি করো চাপ করিব পল্লীতে ধীরে ধীরে সাই সাই ଆମ ପ୍ରେମର ମାଡ଼ି ଚାଲିଥିଲା ଗାଡ଼ିର ଚକଟା କ'ଣ ପଙ୍କଚର ହେଇଗଲା ତମର ସବୁବେଳେ ନା ସେଇ କଥା ଶୁଭ ମତେ କହିଲ ଆଜି କେମିତି ଦିଶୁଛି କହିବି ହଁ ତମେ ଯଦି ପଚାରିବ ବର୍ଷାରେ ଭିଜୁଥିବା ଗୋଲାପଟା କେମିତି ଲାଗେ ଶୀତୁଆ ସରସ ଜଳରେ ପଦ୍ମରେ ପଡ଼ିଥିବା ଡାକରାଣୀ କେମିତି ଲାଗେ ପାଣି ବିନା ମାଛ ଭର ବିନା ଫୁଲ ଆଉ ମେଘ ବିନା ମଳ କେମିତି ଲାଗେ ଆଉ ମୁଁ କହିବି ମୋ ପ୍ରିୟା ମତେ ଠିକ୍ ସେମିତି ଲାଗେ ଶୁଭ ତମେ ନା ଭାରି ଦୁଷ୍ଟ ଚନ୍ଦ୍ରଧନର ରଙ୍ଗ ପୋଡ଼ି ଦେଇଛ ମୋ ପ୍ରତିଟି ଆବେଗରେ ମୋ ହୃଦୟର ସ୍ମରଣରେ କେବଳ ତମେ ହିଁ ତମେ ତମ ଖିଆଲି ମନର ଭଲ ପାଇବା ଦିନେ ଯୋଉଠୁ ତଳି ଯିବନି ତ ଥରେ ମୁଁ ପମନ ହେଲେ ତମେ ପୁରା ଚାନ୍ଦ ଏମିତି କ'ଣ କହୁଛ ତମେ ପରା ମୋ ଜୀବନ ରକ୍ଷା କରିଛ ଆମର ଏ ପ୍ରେମ ଦିନେ ପହଞ୍ଚି ରାତିର ସ୍ୱପ୍ନ ପରି ମିଳିଯିବନି ତ ଏଇ ମୁଁ ଦେଖୁଛି ତମେ ପୁରାପୁରି ଇମୋସନାଲି ପଡୁଛ ଦେଖିଲ ସେ ଗୋଲାପଟା କେମିତି ଆମକୁ ଦେଖି ହସୁଛି ଏଇ ସେ ଗୋଲାପଟା ମତେ ଆଣିଦିଅ ନା ପ୍ଲିଜ୍ ଆଣିଦିଅ ନା କିଛି କୁହ ନା ଶୁଣ ମୋ ପ୍ରେମର ରିଞ୍ଚିଂ ବର୍ଷାରେ ନା ମୁଁ ସାରା ଜୀବନ ଏମିତି ଭିଜିବାକୁ ଅଛି ଏଇ ତମେ କ'ଣ ଭାବୁଛ ନାଇଁ ରାଗେ ଆମେ ଭରା ହଉଛେ ନୀଳ ଆକାଶର ଦୁଇଟି ଆଉ ଏ ମୁକ୍ତ ଆକାଶରେ ଉଡ଼ି ଉଡ଼ି ଆମେ ଗାଇବା ଆମ ପ୍ରେମର କବିତା ଆଉ ତାପରେ love you
Oh,
ହେଇଛି ପ୍ରଥମ ଦେଖାରେ ମତେ ପ୍ରେମ ରୋଗ ହେଇଛି ହ୍ୟାଲୋ ମତେ ଟିକେ କୋଳେଇଲେ ଆଉ ଦେଖିବୁ ବଢିଆ ଲାଗିବ କିଛି ତମକୁ ଆଉ ପତେ ଯଦି ଆଗେଇବୁ ବହୁତ ଖରାପ କେହି ହେବେନି ଖିରି ଆଲୋ ତୁ କଣ କିଛି ଜାଣିପାରୁ ଦେହରେ ତୋର ଯୌବନର ଛୁଆ ଅଙ୍କ ମାର କୁଳ ପିନ୍ନାରା କିଛି ମାରୁନି ଆଉ ମୁଁ ଭେଣ୍ଡିଆ ଟୋକା ଆରେ ଲହରି ମାରିବାକୁ ଇଚ୍ଛା ଆଲୋ ଟିକେ ଇସାରା ଦେଇଦେ ନାଇଁ ଗୋଟାଏ ଶ୍ୱାସରେ ସଞ୍ଚକି ସମୁଦ୍ର ଷଣ୍ଢ ଏକାଠୁ ନାଇଁ ଆମେ ତମ ହାତ ଯୋଡୁଛି ମତେ ଜମିଦିଅ ଚାରିଦିଅ ମତେ ସନ୍ତାନର ଶିଷ୍ଟାଚାର ଶିଖିଲୁ Vairab Singh हूँ मैं रेंज तुझे थोड़े आसे मूल तक नहीं थोड़ा ଦେଖିବା ପରେ ମୋ ପୁରୁଷତ୍ୱ ଜାଗ୍ରତ ହେଉଛି ମୁଣ୍ଡଟା ବୁଲେଇ ଦଉଛି ଗୁଡାକ ଛିଞ୍ଚେଇ ନେଇଯାଉଛି ଯୌବନର ମହମହ ବାସ୍ନା ରାଗ ହଂସି ଚାଲେ ଚୋରା ଚାହାଳି ଗେଲ ଆଉ ତୋ এই আকাশ যাহার বাপা এই পৃথিবী যাহার মা জল বায়ু অগ্নি যাহার ছাই ମୁଁ ହେଉଛି ସେ ସାଇ भैरव सिंह हूँ मैं तू किसी ठीक बोलो नहीं मैं भैरव सिंह हूँ सी मोटाई रक्त मुखा महाबड़ा बाको सुमने सनातन मृत्यु निमंत्रण कर महाबड़ा पंचायत
ভাত চাই দিবে হারাম। তুই মহা বড় হলে আমি সিংহ ছুয়া আমি পারিব তো সিংহ শিকার কেন ঠিয়া ভাই যাইছি এ সাই সব সইব হলে তো ঠিয়া বহু আখি পকাই তো আখি দিটা তাড়ি দেবা বে ফিরে সাই সা ଭଲରେ କହୁଛିଏ ଜାଗା ଛାଡ଼ିବା ନହେଲେ ଶଳା ଲୋକେ କହିବେ ବାଘ ଶିକାର କରିବାକୁ ଯାଇ ଶଳା ମୃତ୍ୟୁ। ଏ ଭଇରା ବାରୁଦ କତାରେ ଠିଆ ହୋଇ ଇୟା ସହିତ ଖେଳିବା ଏ ସାଇ ଦାଦାର ଗୋଟେ ଆଦା କେମିତି ଶିକ୍ଷା ଦେବି ଯେମିତି ତ ମୁଣ୍ଡରୁ ପ୍ରେମ ନିଶାଟା ଓହ୍ଲେଇଯିବ ସୁଝିଲ ସଞ୍ଚଳି ସୁଝିଲେ ସାଏ ଏ ଖେଳଟା ତ ପାଇଁ ନିହାତି ମହଙ୍ଗା ପଡ଼ିବ ଘିରି ଘିରି କାହିଁକି ମରିବୁ କଣ ପାଇଁ ମରିବୁ ତୋ ମୁଣ୍ଡ ଫୁଣ୍ଡ କଣ ଖରାପ ହେଇଯାଇଛି ନା କଣ ହଁ ମୋ ମୁଣ୍ଡ ଖରାପ ହେଇଯାଇଛି ମୁଁ ପାଗିଳି ହେଇଯାଇଛି ପ୍ରତି ମୁହୂର୍ତ୍ତରେ ମରି ମରି ବଞ୍ଚିବା ଅପେକ୍ଷା ସବୁଦିନ ପାଇଁ ମରିଯିବା 100 ଗୁଣରେ ଭଲ 100 ଗୁଣରେ ଭଲ। ଆଲୋ ଆତ୍ମହତ୍ୟା କରିବା ମହାପାପ ଏ କଥା ତୁ କଣ ଜାଣିନୁ ଆଉ ଏ ଲୋକମାନେ ଯାହା ସବୁ କରୁଛନ୍ତି এইটা কোন পুণ্য কথা কইল ଏ ଲୋକମାନଙ୍କ କଥା ଶୁଣି ତୁ ମରିବାକୁ ଯାଉଥିଲୁ ଏ ଲୋକମାନେ କହୁଛନ୍ତି ତମ ସହିତ ମୋର ପାପ ସମ୍ପର୍କ ଅଛି ଏ ବସୁଧା ଆମେ ଶେଷରେ ଏ କଥା କହିପାରିଲୁ କେମିତି তোর বড় সম্পর্কକୁ অবিশ্বাস করে সুমতিকা পুরা ভিতরে রসি লগেই দেলা ଆଉ ସବୁଦିନ ମତେ ଛାଡ଼ି ଚାଲିଗଲା ଆଜି ତୁ ସେଇ ଭୁଲ କରିବାକୁ ଯାଉଥିଲୁ ତୋ ବ୍ୟତୀତ ଦୁନିଆରେ ମୋର ଆଉ କିଏ ଅଛି ରେ ଭାଇ ହେ ବସୁଧା ହେଲୋ ତୋ ନା ପରା ବସୁଧା ଏ ସଂସାରର ସବୁ ଦୁଃଖ କଷ୍ଟକୁ ନିଜ ହୃଦୟରେ ସାଉତି ରଖି ତୁ ପରା ସଂସାରକୁ ହସ ଖୁସି ପାରିଲେନି ଭାଇ ସମୟ ବଦଳି ଯାଇଛି ସାଇ ରାଜା ସେମାନେ ବଡ଼ ହେଇଯାଇଛନ୍ତି ସେମାନଙ୍କୁ ସାମ୍ନା କରିବା ନା ମୋର ସାହସ ଅଛି ନା ଶକ୍ତି
କୁଆଡ଼େ ଚାଲି ଯାଉଛ ଏ ଭାଇ ତମେ କଣ ମତେ କ୍ଷମା କରିଦବନି? ହଁ କାହିଁକି ମତେ କ୍ଷମା କରିବ? ମୁଁ କଣ ତମ ନିଜର ଭଉଣୀ ହେଇଛି କି? ମୁଁ ତ ପର ସାତ ପର हो तू सात पर हेलो भाई कहा तू कहा जाए जाओ पूरे विश्वास था हम जहाँ तू भरोसा करा जाए पर ये तो तोर मो पूरे विश्वास नहीं की भरोसा नहीं मो मन को मो बुझाई देबी जो मां मते जन्म देइछि से बात ते जन्म देइ भाई ये भाई तू मुझे क्षमा कर दो भाई तू मुझे क्षमा कर दो हेले भाई तुमको मोर गोटे राणा भाई कौन सी परिस्थिति रे तमे पिला मान को कोई बने जे मु नहीं बसुदा नहीं कान हले आज बोली राखी पूर्णिमा टा पूरा पूर्णिमा रे परिणत हेइबो राधा प्रति वर्ष सही कर राखी बांधिला बेले से राखी दा ऊपर मोर भारी लोग मेरे भाई आज से राखीगा तम हाथ में राखी देगी आ कोई भी एमिति भाई जगत नहीं बसुदा राखी पूर्णिमे जन्म मोरा बांधिबे मोरे राखी बांधिबे मोरे राखी पावन रवि मोनाबिना पिछिए बाकी पिछिए बाकी तेरा रहे न सकी Thank you.
Thank you.